ຕໍ່ໄປກໍຈະໄປເກັບຜັກມາທຳຕົ້ມຜັກໃຊ່ໄໝ? ມາຄັ້ນຕົ້ມແລ້ວ ມັນໃຫຍ່ເກີນໄປແລ້ວ. ມັນຍັງບໍ່ໃຫຍ່ເກີນໄປດອກ ຄວາມຈິງນະ. ອັນເອົາເທົ່ານີ້ແຫຼະ ເພິ່ນເອົາຂີ້ດິນອອກໃຫ້ເຂົາເລີຍ. ເອົາຮາກມັນອອກນະ ເດັດຮາກມັນອອກໃຫ້ເຂົາເລີຍນະ. ໃຊ່ ແບບນັ້ນແຫຼະ. ເພາະວ່າອັນນີ້ນະ ມັນເປັນ ເພິ່ນເກັບອັນສວຍໆໃຫ້ເຂົານະ ອັນຂີ້ເຫຼ່ນະ ໃບເຫຼືອງໆນະ ເອົາຖິ້ມນະ ເຮົາໄມ່ເອົານະ. ອັນສວຍໆເກັບໄວ້ໃຫ້ມັນໂຕ. ໄມ່ໃຊ່ ໃບທີ່ເພິ່ນອັນນີ້ນະ ເຂົາຈະຖອນທັງໝົດເລີຍວັນນີ້ນະ. ຖ້າເພິ່ນທຳມາໄມ່ສວຍນະ ເພິ່ນກໍກິນແບບຜັກເນົ່ານະ. ມັນກໍຕ້ອງໄປສ້ອມກ່ອນນະ. ໄມ່ ເຂົາສ້ອມເອົາເລີຍນີ້ ລີບເກັບດີກວ່າ ດຽວມັນຄ່ຳແລ້ວ. ຄົນນີ້ຍິ່ງບົ່ນງຸ້ມງາບງຸ້ມງາບ ຢ່າເພິ່ງເອົາມາໃສ່ຂອງເຂົານະ. ດູຊິນີ້ ເພື່ອຈະເກັບໝົດນີ້ ຄ່ອຍເກັບກ່ອນແຫຼະ. ໂອ້ ໄປ ໜຶ່ງກະລະມັງໃຫຍ່ ເມືອສ້ອມແຫຼະ. ບໍ່ ໄວ້ຂ້າງໃນພຸ້ນໄປ. ຍຸງກັດຂ້າງນອກຫະ. ໂອ້ຍ ເອົາເມືອສ້ອມກ່ອນ ໄດ້ກະລະມັງໜຶ່ງ ຂ້ອຍຊິເອົາໄປຄັ້ນສົ້ມເລີຍ. ໃສ່ເກືອ ໃສ່ເກືອສ່ຳນີ້ ຜັກໄປກະລະມັງນະ. ຂ້ອຍໃສ່ໄປແລ້ວເຄິ່ງໜຶ່ງ ໝົກເກືອໄວ້ກັບຜັກນີ້. ຂ້ອຍໃສ່ໝົກເກືອໄວ້ກັບຜັກແລ້ວບັດນີ້. ອັນນີ້ນີ້ຊິ ອັນເຮັດໃຫ້ມັນຍ່ວມລົງຊື່ໆ ເຮັດໃຫ້ມັນອັນນີ້ນະ ຄັ້ນນ້ຳຂຽວມັນຊື່ໆນີ້ນະ. ເຮັດໃຫ້ມັນຍອບນີ້ນະ. ກົດເອົາສ່ຳນີ້. ມັນກໍຕ້ອງອັນນີ້ໄປເລື້ອຍໆແຫຼະ ໃຫ້ນ້ຳຂຽວໆມັນນີ້ອອກ ບໍ່ໃຫ້ມັນເໝັນ. ຫຼືວ່າຊິໃຫ້ຂ້ອຍຄັ້ນ? ເອົາ ເຈົ້າປ່ຽນ. ເຮັດປານມີແຮງຫຼາຍ. ປ່ຽນມືຄັ້ນ. ເພິ່ນວ່າໃສ່ຂ້ອຍວ່າຂ້ອຍບໍ່ມີແຮງ ເພິ່ນເວົ້າຫັ້ນ. ເຮັດປານຢ້ານມັນເຈັບ. ຄັ້ນນ້ຳຂຽວອອກຊື່ໆ ອັນນີ້ຍັງບໍ່ໄດ້ອັນ ຍັງບໍ່ໄດ້ແລ້ວ. ຕີລູກຕີຫົວນະ ຕັບເອົາ ຕັບເອົາ. ໃສ່ຮ້າຍຂ້ອຍຈິງໆເລີຍ ຄັ້ນໄປຈົນມັນຍ່ວມພຸ້ນແລ້ວ. ກໍຊິຄັ້ນມັນຄືໃບຢານາງເບິ່ງ. ຫາເວົ້າໄປທົ່ວ. ເອົາໃຫ້ໃບມັນຂາວເລີຍ. ນີ້ ມັນກະໄດ້ຈັ່ງຊີ້ແລ້ວ ນ້ຳຂຽວປີ ອັນນີ້ເທຖິ້ມເລີຍ. ບໍ່ແມ່ນວ່າເຕັມກະລະມັງແລ້ວມັນເຫຼືອສ່ຳນີ້ໄດ໋ ພີ້ ມັນໂອນມາກະລະມັງນີ້ພີ້ ເພາະວ່າເພິ່ນຄັ້ນບໍ່ໄຫວ ເພິ່ນວ່າ ມັນຫຼາຍໂພດ ເພິ່ນວ່າ ເພິ່ນກະເລີຍໂອນມາກະລະມັງນີ້. ບໍ່ໄດ້ບອກແນວນັ້ນ ເຈົ້າຂອງບອກວ່າຄັ້ນປານວ່າຊິໃຫ້ມັນເປັນອັນນີ້ ນີ້ ມັນໂຍມຮຽບຮ້ອຍແລ້ວບັດນີ້. ນ້ຳຂຽວນະ ຖິ້ມ ຖິ້ມ ຖິ້ມ. ອ້າຍສັ່ງນີ້ຖ້ວຍໜຶ່ງນະ. ຂ້າວ ເຂົ້າໜຽວ ເຂົ້າແຫ້ງເດ້ນີ້. ເຂົ້າທີ່ມັນສຸກແລ້ວ ເຂົາໃສ່ເຂົ້າໜຽວສຸກ. ເອົາມາປຸງແລ້ວໃສ່ເຂົ້າແລ້ວໃສ່ຫຍັງ? ໃສ່ອູມາມິໄປ. ພໍ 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 ມັນໃສ່ຫຼາຍກະດີກະດໍເດ້ດຽວນີ້. ໃສ່ເກືອໄປ. ໃສ່ເກືອໄປຈັກຖົງໜຶ່ງເບິ່ງກ່ອນ. ຖົງໜຶ່ງກ່ອນ. ຖ້າມັນບໍ່ເຄັມຈັ່ງຕື່ມໄດ້ ວ່າມັນເຄັມນີ້ຕິ. ບໍ່ເຄັມເຮົາກໍ ຖ້າມັນເຄັມເຮົາກໍຕື່ມຜັກໄປ. ເອົາຜັກມາເສີມມາຕື່ມ. ຫຍ້າບໍ່ ຕື່ມໄປນະ. ຢ່າໄປໃສ່ຫຼາຍເດີ. ເອີ ໃສ່ຊ່ຳນັ້ນລະພໍແລ້ວ ພໍແລ້ວ ມັນຊິຫວານໂພດ. ເອີ ພໍ. ເອົາ ກູເລນ້ຳມັນບັດນີ້ຫະ. ຕາມທີ່ຈິງເຂົາກໍໃສ່ໃນອັນນັ້ນພຸ້ນເລີຍ ພຸ້ນ ໃສ່ໃນຜັກເລີຍ. ແຕ່ວ່າຂ້ອຍເປັນມືສະໝັກຫຼິ້ນ ຂ້ອຍກໍຕ້ອງ ນີ້ແຫຼະ ຈັກຊິຫຼິ້ນຢູ່ໜ້າຫຼິ້ນຢູ່ ອ່ະ ໃສ່ ຄັ້ນຕາມອຳເພີໃຈຂ້ອຍ. ໃສ່ໄປທົ່ວ ກິນໄດ້ກໍກິນ ກິນໄມ່ໄດ້ກໍຕ້ອງກິນ. ນີ້ ແລ້ວກໍກູເລ ກູເລ. ອັນນີ້ມືຂ້ອຍສະອາດມາກ ໄມ່ຕ້ອງກົວ. ໂອ້ຍ ເອົາຜັກມາລົງດູ ຊິມເບິ່ງດູ. ເອົາ ໃສ່ລູກຊິຊິມກ່ອນ. ເອົາ ເຈົ້າຊິມເບິ່ງດູ ຊິມຄວາມແຊບຝີມືເຈົ້ານະ. ເອົ້າ ເພິ່ນວ່າມັນບໍ່ເຄັມ ໃສ່ເກືອອີກຖົງໜຶ່ງ ພໍເລີຍ ພໍຊິໜ້ອຍໜຶ່ງ ຜັກເປັນກະລະມັງ. ຄັນບໍ່ເຄັມນີ້ມັນຊິເນົ່າ. ເອີ ກະຢ້ານມັນເຄັມ ເຄັມ ໃສ່ນ້ຳອີກກະໄດ້ນະ ນ້ຳອີກຈັກໜ້ອຍ. ແປ້ງມັນເລີ່ມອືດແລ້ວ. ເອີ ເຂົ້າມັນນີ້ແຫຼະ ເຂົ້າສຸກເດີ້ນີ້. ແຕ່ຜັກນີ້ມັນຊິບໍ່ອອກນ້ຳບໍ່? ເອົາມາແລ້ວແມ່ ເອົາຜັກລົງມາຄັ້ນດູເບິ່ງຊະ ຖ້າມັນບໍ່ໄດ້ຈັ່ງໃສ່ ເອົາລົງມາເຖາະ. ໃສ່ນ້ຳອີກນິດ. ຫະ ຈັກ ກແນວໃດດອກ ຄັນເວົ້າແນວໜຶ່ງກໍດັນໄປແນວໜຶ່ງ ບັດບອກແນວໜຶ່ງ ມັນກໍໄປອີກແນວໜຶ່ງ ເບິ່ງເດີ. ຄັນມັນ ຂ້ອຍບໍ່ຮ້າຍ ມັນມື້ໜຶ່ງມັນນອນບໍ່ຫຼັບ. ພໍແລ້ວ ເອົາຜັກລົງມາ ເອົາຜັກລົງມາໃສ່. ທີ່ຈິງເຂົາກໍໃສ່ຕົງນີ້ເລີຍ ແຕ່ຂ້ອຍກໍຢາກເຮັດແນວນີ້. ມັນບໍ່ຍາກນີ້ ມັນບໍ່ໄດ້. ເບິ່ງເຈົ້າເຮັດອັນທຸເລດໃຫ້ຂ້ອຍຂະໜາດເລີຍ ຜູ້ເຫ່ຍໝົດຜັກຂ້ອຍນະ. ມັນລຸກໂຈມສອງມືເປັນແນວໃດດຽວນີ້? ບໍ່ ດຽວມືຊິເປື້ອນ. ໂອ້ຍ ເນາະ ມັນບໍ່ໃຫ້ຂ້ອຍຈົ່ມນີ້ ມັນນອນບໍ່ຫຼັບອີ່ຫຼີເດ້. ພໍແລ້ວ ໄປຄັ້ນເລີຍ ໄປຊາວເລີຍ. ເອົາຂຶ້ນມາຊາວຂ້າງບົນດີກວ່າ. ໂອ້ຍ ດຽວກໍຊາວທາງເທິງ ດຽວກໍຊາວທາງໃຕ້ ເລື່ອງມາກອີ່ຫຼີເລີຍ. ມັນຊິໄດ້ກິນບໍ່ຂ້ອຍມື້ນີ້ຫະ? ຄັນຂ້ອຍບໍ່ໄດ້ຈົ່ມມັນນີ້ ມັນຊິໄດ້ກິນຫຍັງມື້ນີ້? ເຂົາເຮັດຈັກມື້ມັນຈັ່ງໄດ້ກິນ ຫຶ? ສົ້ມຜັກນີ້ ມັນບໍ່ແມ່ນເຮັດເຢັນ ເຮັດຫົວຄ່ຳໄດ້ກິນຕອນດຶກ ມັນບໍ່ແມ່ນ. ກິມຈິເດ ກໍຍັງກິນເລີຍ ຄັ້ນໄປມັນເຂົ້າກັນ. ນີ້ ຄັ້ນໄດ້ທີ່ແລ້ວນີ້ ນ້ຳຜັກເຂົ້າກັນແລ້ວ ຊິມເບິ່ງ ອູມາມິຮຽບຮ້ອຍ ແຊບ. ຊິເອົາໂລມາໃສ່ແລ້ວບາດນີ້ນະ. ແລ້ວບອກ ຂ້ອຍບອກໃຫ້ຈັບໃສ່ເບິ່ງ ເພິ່ນຊິມາຢ່ອນໃຫ້ຂ້ອຍເລີຍພຸ້ນ. ໂອ້ຍ ອັນຍາເອີຍ ຂ້ອຍບອກໃຫ້ຈັບຂວດຫັ້ນເດ ເຫັນບໍ່? ມັນຜິດຄຳຂ້ອຍເວົ້າຊະທີ່ໃດນີ້. ບໍ່ຕ້ອງໄປຢັດມັນຂະໜາດນັ້ນ ວາງມັນລຸມໂຍມໆລົງໂລດ. ຂ້ອຍຢ້ານມັນ ໄມ່ ມັນເຍີະໄປ. ເອີ ພໍ ຈະໄປຢັດມັນອະໄລຂະໜາດນັ້ນ. ໂອ້ຍ ເບິ່ງແຂນຫັ້ນ. ຢາກກິນເລັວກໍໄປຕາກແດດແຫຼະ. ເອົາໃສ່ແບບຫຍວມໆພໍ ຈະໄປຢັດຕະບີ້ຕະບັນມັນອະໄລຂະໜາດນັ້ນ. ພໍແລ້ວ ເວລາເອົາອອກມັນເອົາອອກຍາກ. ຊິປາດອັນນັ້ນຜູ້ບໍ່ອອກ ບອກວ່າພໍ ຫູຕຶງບໍ່ດຽວນີ້. ເອົາໄປເຊັດໃຫ້ຂີ້ດິນລົງໄດ້ຜ້າເພິ່ນນະ. ແທນທີ່ຊິປິດແລ້ວຈັ່ງເຊັດ ເຊັດແລ້ວຈັ່ງປິດແຫຼະ. ຄັນມັນເຍາະໃຫ້ກິນໂລດກະປຸກນະຫະ. ແລ້ວ ແລ້ວ ແລ້ວຫຼືຍັງ? ຫະເດ ເຫັນບໍ່ ເຫັນບໍ່? ເພື່ອຊິໄດ້ກິນແຕ່ລະຢ່າງໃຫ້ຫຍຸ້ມຫົວກັນຊະກ່ອນ. ແລ້ວ ແລ້ວ ໃສ ຄັນມັນເຊັດແລ້ວເປັນແນວໃດ? ນີ້ ຈັກມື້ຈັ່ງຊິໄດ້ກິນນີ້? ສາມມື້ ຂັ້ນຕ່ຳນະ ຫຼືວ່າເຈົ້າພ້າວກໍກິນເລີຍ. ເອົາ ໃຫ້ເຈົ້າມາກິນ. ບໍ່ ຂ້ອຍບໍ່ໄດ້ມັກປານນັ້ນ. ລຽບຮ້ອຍ ດີພີ້ ຕ້ອງມາປິດຝາພີ້ ໃຫ້ໝົດພີ້ ເຕັມພີ້. ລຽບຮ້ອຍແລ້ວແມ່ນບໍ່? ແມ່ນ.